ಮಧ್ಯದಲ್ಲಿ ನೀರು ಕ್ಲೋಸ್ ಆದರೆ ಸ್ವಲ್ಪವನ್ನು ಹಾಕಿಕೊಳ್ಳಿ. ಓಂ ನಮೋ ನಾರಾಯಣ. ಮಧ್ಯಂ ಸಮರ್ಪಯಾಮಿ, ಪಾದ್ಯಂ ಸಮರ್ಪಯಾಮಿ, ಪಾದ್ಯಂ ಸಮರ್ಪಯಾಮಿ. ಓಂ ನಮೋ ನಮಃ ಸಮರ್ಪಯಾಮಿ, ಆಚನ್ ಸಮರ್ಪಯಾಮಿ. ಓಂ ನಮಃ ಸಮರ್ಪಯಾಮಿ. ಓಂ ನಮೋ ನಾರಾಯಣ ಶುದ್ಧೋದಕಂ ಸಮರ್ಪಯಾಮಿ. ಓಂ ತದ್ವಿಷ್ಣೋಪದಕಂ ಪದಂ ಪಶ್ಯಂತೆ ಸೂರ್ಯಃ ದಿವೀವ ಚಕ್ಷತಾಂ ತದ್ವಿಪ್ರಾಸೋ ವಿಪನ್ಯಾಸೋ ಜಾಗೃವ್ಯಾಂಗಂ ತತ್ಸ ವಿಂದತೆ ವಿಷ್ಣೋಪರ್ಯಂತಪದಂ ಪ್ರಾಪ್ತಾಯ ಅನಂತರೂಪಾಯ ಸರ್ವಸ್ಥೋಮೋ ಅಧಿರಾತ್ರ ಉತ್ತಮ ಭವತಿ ಸರ್ವಸ್ಯಾಪಿ ಸರ್ವಸ್ಯಾಚಿಂತೆ ಸರ್ವಮೇವಾತೇನ ಆಪೋಜಯತಿ. ಎಲ್ಲ ಸಮರ್ಪಣೆ ಆಯಿತು. ಈಗ ಕೊನೆಯಲ್ಲಿ ಮಂಗಳವನ್ನು ಹೇಳ್ತೇವೆ. ಶ್ರೀಕಾಂತಾಯ ಶ್ರೀಕಾಂತಾಯ ಶ್ರೀ ವೆಂಕಟೇಶ ಶ್ರೀನಿವಾಸಾಯ ಮಂಗಳಂ. ಮಂಗಳಾಚಾರಣಪರೋಪರೋಗಣಿ ಸರ್ವೈಶ್ಚ ಪೂರ್ವೈಶ್ಚ ಸತ್ಕೃತಯಾಸ್ತು ಮಂಗಳಂ. ಶ್ರೀಮಂಗಳಮಣಂ ಕಳನಿವಾಸಂ ಶ್ರೀ ವೆಂಕಟಾದಿಶಿಖರಾಲಯ ಕಾಳಮೇಘಂ ಶ್ರೀಹಸ್ತಿಶೈಲಶಕರೋಜ್ವಲಪಾರಿಜಾತಂ ಶ್ರೀಶಂ ನಮಾಮಿ ಶಿರಸಾ ಯತಿಶೈಲದೀಪಂ ದೇಶಾಂತರ್ಗತೋಪ ಶ್ರೀರಂಗಾಭುತ್ವಂ ಪ್ರಣಗತ್ಯಂ ರಂಗೇಶಂ ಪ್ರಣಮಾಕರಂ ವೇದಶೃಂಗಂ ಮಹಾಭುತಂ ಕಾವೇರೇ ವಿರಜಾತೋಯಂ ವೈಕುಂಠರಂಗಮಂದಿರಂ ಪರಂ ವಾಸುದೇವಂ ರಂಗೇಶಂ ಪ್ರತ್ಯಕ್ಷಪದಂ ಕಾಯೇನ ವಾಚಾ ಮನಸೋಂದ್ರ ಬುದ್ಧ್ಯಾತ್ಮಾ ಪ್ರಕೃತಿ ಸ್ವಭಾವಾತ್ ಕರೋಮಿ ಯದ್ಯ ಸಕಲಂ ಸಮರ್ಪಯಾಮಿ. ಶ್ರೀಕೃಷ್ಣಾರ್ಪಣಮಸ್ತು. பல்லாண்டு பல்லாண்டு பல்லாயிரத்தாண்டு பல கோடி நூறாயிரம் மல்லாண்டிட்டோள் மணிவண்ணா உன் செவ்வடி செவ்வி திருக்காவோ அடியோமோடும் நின்றோடும் பெருவின்று ஆயிரம் பல்லாண்டு வடுவாய் நின்னவலம் ஆர்பினில் வாழ்கின்ற மங்கையும் பல்லாண்டு வடைவார் சோதி மறுத்தரையும் சுடராடியம் பல்லாண்டு படைப்போர் டொக்கும் முழங்கும் பப்பாண்டு சன்னியமும் பல்லாண்டே. பல்லாண்டு பல்லாண்டு பல்லாயிரத்தாண்டு பல கோடி நூறாயிரம் மல்லாண்டிண்டோள் மணிவண்ணா உன் செவ்வடி செவ்வி திருக்காப்பு அடியோமோடும் நின்றோடும் பெருவின்றி ஆயிரம் பல்லாண்டு வடிவாய் நின்னவலம் ஆர்பினில் வாழ்கின்ற மங்கையும் பல்லாண்டு வடிவார் சோதி மறுத்தரையும் சுடராடியம் பல்லாண்டு படைப்போர் போக்கும் முழங்கும் அப்பாஞ்ச சன்னியமும் பல்லாண்டே. சித்தம் சிறுகாலே வந்துன்னை சேவித்து உன் பொத்தாமரையடியே போத்தும் பொருள் கேளாய் பெத்தம்மை தொன்னம் குலத்தில் பிறந்து நீ குத்தே வளங்களை கொள்ளாமல் போகாது இத்தை வரை கொள்வான் என்று காண் கோவிந்தா. எத்தைக்கும் ஏழேழு பிரிவுக்கும் உன் தன்னோடு தமேயாமும் உனக்கே நாம் ஆள் செய்வோம் மத்தை நம் காமங்கள் மாத்து ஏலோ ரெம்பாவாய். சித்தம் சிறுகாலை வந்துன்னை சேவித்து உன் பொத்தாமரையடியே போத்தும் பொருள் கேளாய் பெத்தம்மை துண்ணும் குலத்தில் பிறந்து நீ குத்தே விளங்களை கொள்ளாமல் போகாது இத்தை பறை கொள்ளான் என்று காண் கோவிந்தா. எத்தைக்கும் ஏழேழு பிறவைக்கும் உந்தன்னோடு உத்தமேயாமும் உனக்கே நாம் ஆள் செய்வோம் மத்தை நம் காமங்கள் மாத்து ஏலோ ரெம்பாவாய். வங்கக்கடல் கடைந்த மாதவனை கேசவனை திங்கள் திருமுத்து சேடியா சென்னிரைந்தி அங்கப்பறை கொண்ட வார்த்தை அணிபுதமை பெங்கமலத்தண்டறியல் பட்ட பிரான் கோதை சொன்ன சங்கத்தமிழ் மாலை 30 தப்பாமே இங்கிப்பறை சுரைப்பார் 2 மால்வரை தோள் செங்கண் திருமுத்து செல்வத் திருமாலால் எங்கும் திருவருள் பெற்று என்பொருவர் என்பாவாய். வங்கக்கடல் கடைந்த மாதவனை கேசவனை திங்கள் திருமுகத்து சேடியா சென்னிரைந்தி அங்கப்பறை கொண்ட வார்த்தை அணிபுதமை பைங்கமலத்தண்டறியல் பட்ட பிரான் கோதை சொன்ன சங்கத்தமிழ் மாலை 30 தப்பாமே இங்கிப்பறை சுரைப்பார் 2 மால்வரை தோள் செங்கண் திருமுத்து செல்வத் திருமாலால் எங்கும் திருவுருள் பெற்று என்பொருவர் ரெம்பாவாய்.
स्थापिता युवतस्तन्या विभूतिः सर्वमिदेव नियमेन मदन्वयानम् आदृशन कल्पतेर्वक्राभिरामं तदङ्गृळं प्रणमामि बुद्ध्वा भूतं सरच्च महदाफयपट्टनाथ श्रीभक्तिसार कुलशेखर योगिवाहन भक्ताङ्ग्रहेण परकालमतीन्द्रमिश्रान् श्रीमत्पराङ्गभूषणं प्रणतोऽस्मि नित्यम्. ಹೀಗೆ ನಮ್ಮ ಕೃಷ್ಣನ ಪೂಜೆ ಮುಗಿಯಿತು. ಮತ್ತೆ ಒಂದು ಸರಿ ಅರ್ಘ್ಯ ಪ್ರದಾನವನ್ನು ಕೊಟ್ಬಿಟ್ಟು ಓಂ ನಮೋ ನಾರಾಯಣಾಯ ಅರ್ಘ್ಯಂ ಸಮರ್ಪಯಾಮಿ ಪಾದ್ಯಂ ಸಮರ್ಪಯಾಮಿ ಪಾದ್ಯಂ ಸಮರ್ಪಯಾಮಿ ಆಸಂ ಸಮರ್ಪಯಾಮಿ ಆಸಂ ಸಮರ್ಪಯಾಮಿ ಆಸಂ ಸಮರ್ಪಯಾಮಿ ಓಂ ನಮೋ ನಾರಾಯಣಾಯ ಸಮರ್ಪಯಾಮಿ. ಸಮಸ್ತ ನಾಡಿನ ಜನತೆಗೆ ಶ್ರೀಕೃಷ್ಣರಾದಂತಹ ಭಗವಂತನು ಎಲ್ಲರಿಗೂ ಆಯಸ್ಸು ಆರೋಗ್ಯವನ್ನು ಕೊಟ್ಟು ಕಾಪಾಡಲಿ ಎಂದು ಪ್ರಾರ್ಥನೆ ಮಾಡುತ್ತೇವೆ. ಮತ್ತು ತುಂಬ ಕಷ್ಟದಲ್ಲಿರ್ತಕ್ಕಂಥವರಿಗೆ ಕಷ್ಟ ನಿವಾರಣೆಯನ್ನು ಮಾಡಿ ಅವರ ದೋಷ ನಿವಾರಣೆಯನ್ನು ಮಾಡಿ ಆರೋಗ್ಯ ವಿದ್ಯೆ ಸಕಲ ಸಂಪತ್ತುಗಳನ್ನು ಕೊಟ್ಟು ನಿನ್ನ ಆಧಾರವಿಂದಕ್ಕೆ ವಂದನೆಯಿಂದ ಮಾಡಿ ನಾವು ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಶ್ರೀಕೃಷ್ಣ ಪರಮಾತ್ಮ ಭಗವಂತನಾದಂಥ ನೀನು ಸರ್ವಂತರ್ಯಾಮಿ, ನಿನಗೆ ಎಲ್ಲವೂ ಗೊತ್ತು. ನಾವು ಏನು ಕೇಳಿಕೊಳ್ಳುವ ಹಾಗೂ ಇಲ್ಲ, ನೀನು ಹೇಳುವ ಹಾಗೂ ಇಲ್ಲ, ಎಲ್ಲವೂ ನಿನಗೆ ಗೊತ್ತಿರುವುದರಿಂದ ನೀನು ಎಲ್ಲ ನಮ್ಮ ಕಷ್ಟಗಳ ನಿವಾರಣೆ ಮಾಡುತ್ತೀಯ ಎಂದು ನಾವು ಭಗವಂತನ ಪಾದಾರವಿಂದಗಳಿಗೆ ನಮಸ್ಕರಿಸುತ್ತಾ ಇಂದಿನ ಕಾರ್ಯಕ್ರಮವನ್ನು ನಮ್ಮ ಶ್ರೀಕೃಷ್ಣ ಜಯಂತಿ ಕಾರ್ಯಕ್ರಮವನ್ನು ಹಬ್ಬವನ್ನು ಗೋಕುಲಾಷ್ಟಮಿ ಎಂಬುದಾಗಿ ಇರ್ತಕ್ಕಂಥ ಇದನ್ನು ನಾವು ಪ್ರಾರ್ಥನೆ ಮಾಡಿದ್ದೇವೆ. ಈಗ ಕೊನೆಯಲ್ಲಿ ಒಂದು ಆರತಿಯನ್ನು ಕೃಷ್ಣನಿಗೆ ಮಾಡ್ತಾ ಇದ್ದೇವೆ. ನಾಳೆನೂ ಸಹ ಕೃಷ್ಣನಿಗೆ ಸಂಜೆ ವಿಷ್ಣು ಸಹಸ್ರನಾಮ ಎಲ್ಲವನ್ನ ಓದಿಸಿ ಆರತಿಯನ್ನು ಮಾಡುತ್ತೇವೆ. ಇಂದು ಕೃಷ್ಣನಿಗೆ ಪೂಜೆಯನ್ನು ಮಾಡತಕ್ಕಂಥ ಸನ್ನಿವೇಶವಾದ್ದರಿಂದ ಒಂದು ಸಣ್ಣದಾಗಿ ಆರತಿಯನ್ನು ಮಾಡುತ್ತಿದ್ದೇವೆ, ತಪ್ಪಾಗಿ ಭಾವಿಸಬೇಡಿ. ಈಗ ಕೃಷ್ಣನ ತೂಗುವ ಹಾಡು. ಮುಂದಷ್ಟೇ ಸಾಕು.
ಎಡಿಟ್ ಮಾಡೋದು. ಇಲ್ಲಿಗೂ ಮಾಡ್ಕೊಂಡು ಆರತಿ ಮಾಡಿ ಇನ್ನು ಶ್ರೀಕೃಷ್ಣ ನೆವದಿಂದ ಹೋಗೋಣ ಬಾರೆ ಸಖಿ ಗಾನಲೋಲ ಶ್ರೀ ಧ್ಯಾನಿಸಿ ಕೃಷ್ಣನ ಜೀವನ್ಮುಕ್ತಿಯ ತುಂಬುವವ ಕೃಷ್ಣ ಭಗವದ್ ಆರಾಧನೆ ಮುಗಿದ ಮೇಲೆ ಕೊನೆಯಲ್ಲಿ ಪ್ರಾಯಶ್ಚಿತ್ತವನ್ನು ಹೇಳ್ತಕ್ಕಂಥದ್ದು. ಆ ಜನ್ಮ ಕೃತ ಪಾಪಾನಾಂ ಪ್ರಾಯಶ್ಚಿತ್ಯಂ ಯಾ ಇಚ್ಛತಿ ಶಾಲಿಗ್ರಾಮ ಶಿಲಾವಾರಿ ಪಾಪಹಾರಿ ನಮೋಸ್ತುತೇ. ಈಗ ತೀರ್ಥವಂತಗಳಿಗುವಾಗ ಅಕಾಲ ಮೃತ್ಯುಹರಣಂ ಸರ್ವವ್ಯಾಧಿ ವಿನಾಶನಂ ವಿಷ್ಣೋಪಾದೋದಕಂ ಪಿತ್ವಾ ಶಿರಸ್ಸ ಧಾರಯಾಮಿಹಂ ಎಂದು ತೀರ್ಥವನ್ನು ತೆಗೆದುಕೊಂಡು ಕುಡಿದು ಮತ್ತೆ ತಲೆಯ ಮೇಲೆ ಒಂಚೂರು ಪ್ರೋಕ್ಷಿಸಬೇಕು. ಶ್ರೀಮನ್ನಾರಾಯಣ ಚರಣೋ ಪ್ರಪದ್ಯೆ ಶ್ರೀಮತೆ ನಾರಾಯಣಾಯ ನಮಃ. ಓಂ ನಮೋ ನಾರಾಯಣ ವಿದ್ಮಯೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣು ಪ್ರಚೋದಯಾತ್. ಆರತಿ ಮಾಡಿ ಇನ್ನು ಶ್ರೀಕೃಷ್ಣ
ನೆವದಿಂದ ಹೋಗೋಣ ಬಾರೆ ಸಖಿ ಗಾನಲೋಲ ಶ್ರೀ ಧ್ಯಾನಿಸಿ ಕೃಷ್ಣನ ಜೀವನ್ಮುಕ್ತಿಯ ತುಂಬುವವ ಕೃಷ್ಣ ಅಸ್ತು. ಪ್ರಿಯ ವೀಕ್ಷಕರೇ, ಈ ವಿಡಿಯೋ ನಿಮಗೆ ಇಷ್ಟವಾದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಅನಂತ ಧನ್ಯವಾದಗಳು. ಎಚ್ ಎನ್ ಕೇಶವನ್ ಹುಲಿಕಲ್ ಯೂಟ್ಯೂಬ್ ಚಾನಲ್.